ມັນປຶງປັງກໍເປີເຊັນ ມາແລ້ວເດ້ ເພິ່ນໃຫ້ໄປແລ້ວເບິ່ງ. ຄັບ ສະຫວັດດີຄັບຜົມ. ຢູ່ຕຽງ 8 ຊື່ແຖບ ຍອດມະນີ ໃຊ່ໄໝຄັບ? ໃຊ່ ອໍ ໃຊ່ຄັບ. ອໍ ລົງຕອນນີ້ເລີຍໃຊ່ໄໝຄັບ? ໂອເຄຄັບ ຄັບ ໂອເຄຄັບ ຂອບຄຸນຄັບ. ເກັບຂອງລົງໄປຂ້າງລ່າງ. ເອົ້າ ໂອ້ ຊິໄດ້ໄປພຸ້ນແລ້ວ. ໂອເຄ ເອົາຜ້າຂຶ້ນມາ ເອົາຜ້າຂຶ້ນມາໃຫ້ວ່າ. ດ່ວນດີເນາະ ນຶກວ່າຕອນແລງນີ້ແຫຼະ ດ່ວນເລີຍ. ຄັບ ສະຫວັດດີຄັບ. ค่ะ สวัสดีค่ะ หนูโทรจากแผนกการเงินนะคะ ຈ້າ ຈ້າ ຈ້າ. ขออนุญาตแจ้งยอดของคุณเอ็มค่ะ ຄຸນ ยอดค่ารักษา 22,195 บาทค่ะ ไม่ใช่คุณเต็มนะ คุณแถมครับ นามสกุลยอดมณีแม่นบ่คะ ຄັບ ຄັບ ແຖມ ຍອດມະນີ. คุณแถม ยอดมณี ค่ะ ຄັບ ຄັບຜົມ ຄັບ. ລົງໄປຈ່າຍຂ້າງລ່າງໃຊ່ໄໝຄັບ? ใช่ ใช่ค่ะ ເທົ່າໃດ? ໂອເຄ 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 20,000 ເທົ່າໃດນະຄັບ? 22,195 ค่ะ ຄັບຜົມ ຄັບຜົມ ຄັບ. 20,000 22,200 22,295. ສະບາຍດີເດີພີ່ນ້ອງເດີ. ກາບທັກທາຍສະບາຍດີຢູ່ຫ້ອງບາດນີ້ກໍໄດ້ເນາະ ຊ່ວງບ່າຍໂມງພີ່ນ້ອງເອີຍ. ທັກທາຍສະບາຍດີກັນຢູ່ໂຮງໝໍ ຫຼືວ່າໂຮງພະຍາບານເນາະ ໝ່ອງເກົ່າເຮົານີ້ແຫຼະ ຝິ່ນມຸກດາຫານພີ່ນ້ອງເອີຍ. ເບົາລີກັບເບົາຕຽງກັບພໍ່ຕູ້ພາກັນນອນຢູ່ນີ້ຄືນນີ້ ແລະ ທາງແມ່ກັບເອື້ອຍຕາເພິ່ນນອນຢູ່ຫ້ອງ ICU ເນາະ ເພາະວ່າອາການແມ່ເພິ່ນຄ່ອນຂ້າງຊິໜັກໜ່ວງເຕີບ ຄືເບົາລີໄດ້ແຈ້ງພີ່ແຈ້ງນ້ອງໄປຫັ້ນແຫຼະພີ່ນ້ອງເອີຍເນາະ ວ່າແມ່ເພິ່ນຖືວ່າເຖິງຂັ້ນວິກິດແລ້ວ ເປັນຜູ້ປ່ວຍວິກິດແລ້ວ ຈະຕ້ອງຢູ່ຫ້ອງ ICU ຢູ່ບ້ານເຮົາກໍເອີ້ນຕຶກມໍລະສຸມ ພີ່ນ້ອງ ຖືວ່າໜັກ ຜູ້ປ່ວຍໜັກນະ. ກໍມີຄວາມກັງວົນເນາະ ຫຼາຍຢ່າງ ເບົາລີກໍເລີຍໄປເລົ່າໃຫ້ພີ່ນ້ອງຟັງ. ກະມື້ນີ້ກະຊິມາສະຫຼຸບອາການທາງແມ່ໃຫ້ພີ່ໃຫ້ນ້ອງຟັງ ພີ່ນ້ອງວ່າຮອດໃສຈັ່ງໃດແລ້ວເນາະ. ຍັງບໍ່ໄດ້ອາບຮອດນ້ຳຮອດໃນ ເບົາລີກໍແປງແຕ່ຟັນເດ້ ຈັກໜ້ອຍຊິໄປຫາອາບນ້ຳອາບໃນ. ກຳລັງໄປຢ້ຽມແມ່ມາມື້ເຊົ້ານີ້ຕອນ 6 ໂມງ ແມ່ນຕອນ 8 ໂມງ ເພິ່ນໃຫ້ຢ້ຽມເປັນເວລາ ແລ້ວກໍຕອນທ່ຽງ ເພິ່ນໃຫ້ຢ້ຽມຊົ່ວໂມງໜຶ່ງ ແລ້ວກໍຕອນແລງອີກນີ້ ຕອນແລງ ຕອນແລງ 6 ໂມງເນາະ. ແຕ່ວ່າຈັກຊິເປັນປະມານໃດແຫຼະ ເພາະວ່າໄດ້ໄປຄຸຍກັບລາວກີ້ນີ້ ມີການປ່ຽນແປງໜ້ອຍໜຶ່ງພີ່ນ້ອງເອີຍເນາະ. ແຕ່ວ່າອາການລາວເອງກະຖືວ່າດີຂຶ້ນຢູ່ເນາະ ແໜ້ນໜ້າອົກນີ້ກະຫຼຸດລົງພີ່ນ້ອງ ການແໜ້ນໜ້າອົກ. ເບົາລີແຈ້ງພີ່ນ້ອງໄປມື້ວານນີ້ວ່ານ້ຳຖ້ວມປອດ ນ້ຳມັນຖ້ວມປອດແມ່ເພິ່ນແຫຼະ ເພາະວ່າໄຕມັນບໍ່ທຳງານແຫຼະນະພີ່ນ້ອງ ມັນຂັບນ້ຳອອກບໍ່ໄດ້ ຂັບຂອງເສຍອອກບໍ່ໄດ້ ແລ້ວມັນເຮັດໃຫ້ນ້ຳມັນອັ່ງຢູ່ໃນນີ້ ແລ້ວກໍນ້ຳຖ້ວມປອດ. ເບົາລີມາອ່ານເບິ່ງ ຖືວ່າພີ່ນ້ອງເພິ່ນສົ່ງມານີ້ກະແມ່ນພໍສົມຄວນ ໃຫ້ກວ່າໝໍພີ່ນ້ອງເອີຍເນາະ. ເບົາລີຖ່າຍຄລິບແມ່ຕັ້ງແຕ່ຢູ່ເຮືອນຫັ້ນ ເບົາລີບອກວ່າກຳລັງຊິພາແມ່ມາຫາໝໍ. ເບົາລີໄປໄລ່ອ່ານເບິ່ງຄອມເມັນ ພີ່ນ້ອງເພິ່ນບອກວ່ານ້ຳຖ້ວມປອດ ນ້ຳຖ້ວມປອດແນ່ໆເລີຍ. ມາເບິ່ງໃຫ້ໝໍຕວດກະແມ່ນອີ່ຫຼີ ນ້ຳຖ້ວມປອດອີ່ຫຼີເນາະພີ່ນ້ອງ. ກໍຖືວ່າແມ່ນເຕີບຢູ່ ທາງພີ່ນ້ອງເພິ່ນກະ ເພາະວ່າເພິ່ນເຄີຍມີປະສົບການ ບາງຄົນກໍຄົນເປັນໂລກໄຕ ແລ້ວກໍພໍຊິຮູ້ນະ ຄືເຮົາເຈົ້າຂ້ອຍນີ້ແຫຼະ ເພິ່ນວ່າເປັນໂລກປອດແທ້ໆ ເປັນນ້ຳຖ້ວມປອດແທ້ໆນະ. ມາຮອດພີ້ກໍວ່າແມ່ນອີ່ຫຼີ ໝໍເພິ່ນກໍເລີຍລີບຫາທາງເອົານ້ຳອອກ ຂັບນ້ຳອອກ. ເພິ່ນວ່າໃສ່ຢາແລ້ວມັນກໍບໍ່ອອກ ຕ້ອງໃຊ້ສາຍດູດອອກ ພີ່ນ້ອງ ເຈາະຢູ່ແຖວໜ້າເອິກລາວນີ້ແຫຼະ ດູດອອກ ຄ້າຍໆຕາຂຽວນະພີ່ນ້ອງ ຄ້າຍໆໄອ້ຂຽວຫັ້ນແຫຼະ ເຈາະອອກ ລາວກໍຈັ່ງໂລ່ງແດ່ ແລ້ວກໍຈັ່ງໄຄແດ່ ແລ້ວກໍຈັ່ງໄດ້ນອນແດ່. ມື້ຄືນນີ້ເພິ່ນກໍໄດ້ນອນແດ່ ລົງໄປຢ້ຽມເພິ່ນ ແຕ່ມື້ວານນີ້ ໂອ້ ເຫັນລາວແລ້ວບໍ່ ຄືວ່າກັ້ນນ້ຳຕາກໍຊິບໍ່ຢູ່ ພີ່ນ້ອງ ບໍ່ຢູ່ເລີຍແຫຼະ ກໍບາດ ແຕ່ວ່າກໍອົດເອົາແຫຼະ ເຂົ້າໄປຢ້ຽມລາວກໍໄດ້ ກໍບໍ່ໄດ້ມີໃຜໃຫ້ໃຜຫຍັງໃຫ້ລາວເບິ່ງ ລາວແຮ່ງຊິທໍ້ອີກ. ແລ້ວກໍໂອເຄ ລາວດີຂຶ້ນ ລາວກິນເຂົ້າໄດ້ແດ່ ກໍໄດ້ບໍ່ຫຼາຍພີ່ນ້ອງ ໄດ້ເລັກນ້ອຍ ກໍຍັງໄຄຕໍ່ໄດ້ນອນນະ ໄດ້ພັກຜ່ອນ ໄດ້ເອື້ອຍຕາແຫຼະ ເພິ່ນເຝົ້າຢູ່ຫັ້ນ. ກິນຫຼາຍເຕີບຢູ່ ເຂົ້າກໍຫຼາຍ ລາວນີ້ຄືສີ່ຫ້າຄຳນີ້ເດ້ ຄົນປ່ວຍກໍຊິປະມານນັ້ນແຫຼະ ມັນບໍ່ຄືຫຼາຍເຮົາໄດ້ກິນຈົນເບິດຈານສອງຈານ ກໍປະມານນັ້ນ. ແລ້ວກໍລ່າສຸດເນາະ ທາງພະຍາບານ ທາງແພດ ທາງໝໍ ເພິ່ນກໍມາຊ່ອຍກັນເກ້ຍກ່ອມ ເວົ້າຢາກໃຫ້ລາວຟອກໄຕຫັ້ນແຫຼະ ເພາະວ່າມັນເຫຼືອຫົນທາງທາງດຽວແລ້ວ ບໍ່ມີທາງອື່ນ ພີ່ນ້ອງ ທາງອື່ນກໍບໍ່ມີແລ້ວ ມີແຕ່ໄຕມັນວາຍແຫຼະ ເອີ້ນໄຕວາຍ ພາສາໄທ. ເພິ່ນກໍມາຊ່ອຍກັນເວົ້າເກ້ຍກ່ອມ ທັງລູກທັງຫຼານ ທັງນັ້ນໂນ່ນນີ້ຫັ້ນແຫຼະ ເພິ່ນກໍມາອະທິບາຍໃຫ້ຟັງວ່າ ຖ້າບໍ່ຟອກແລ້ວແມ່ນບໍ່ລອດນະ ເວົ້າສັ້ນໆ ພີ່ນ້ອງເອີຍ ບໍ່ລອດ. ແລ້ວກໍເລີຍໄດ້ຄຸຍກັນ ພະຍາບານເພິ່ນກໍມາຄຸຍບັກດົນໆ ຕາມເອື້ອຍຕາເວົ້າກີ້ນີ້ ເພິ່ນກໍມາອະທິບາຍໃຫ້ຟັງນະ ນັ້ນໂນ່ນນີ້ ລາວກໍເລີຍແບບໃຈອ່ອນ ແລ້ວກໍບວກທາງບ່າວຕຽງກໍໂທຫາລູກຫາຫຼານ ຫຼານກໍສົ່ງຂໍ້ຄວາມຫາ ສົ່ງກຳລັງໃຈມາໃຫ້ນັ້ນໂນ່ນນີ້ ບອກວ່າຟອກເດີ ຟອກເດີ ຖ້າບໍ່ຟອກແລ້ວກໍຊິບໍ່ໄດ້ຢູ່ນຳລູກນຳຫຼານນະ ກໍເວົ້າໄປຫຼາຍຢ່າງ ລາວກໍໃຈອ່ອນ ພີ່ນ້ອງ ກໍຕັດສິນໃຈວ່າຊິຟອກ ຕັດສິນໃຈວ່າຊິຟອກແລ້ວ ຄຸຍກັນຄັກແນ່ແລ້ວ ເຊັນເອກະສານຍອມຮັບຄັກແນ່ແລ້ວ ຈັ່ງໃດກໍຟອກວ່າຊັ້ນ ເພາະວ່າມັນບໍ່ມີທາງໄປແລ້ວ ມັນຕັນໄປແລ້ວ ພີ່ນ້ອງເອີຍເນາະ. ມັນບໍ່ມີທາງເສັ້ນອື່ນ ຄືໝໍເພິ່ນເວົ້າ ມັນມີທາງເສັ້ນດຽວ ແຕ່ວ່າທາງເສັ້ນນັ້ນນະ ມັນຄ້າຍໆວ່າມັນມີຕົ້ນໄມ້ຫັກທັບບໍ່ ຕ້ອງໄປຖາງອອກໃຫ້ມັນຊື່ ທາງອື່ນບໍ່ມີແລ້ວ ພີ່ນ້ອງເອີຍເນາະ. ກໍໄດ້ຕົກລົງປົງໃຈ ລູກຫຼານກໍເກ້ຍກ່ອມເວົ້າກັນ ກໍໃຫ້ລາວຟອກຫັ້ນແຫຼະ ຖ້າບໍ່ຟອກກໍບໍ່ລອດນະ ພີ່ນ້ອງເອີຍ. ກໍເລີຍ ເອົ້າ ຄຸຍກັນ ລາວກໍໂອເຄ ຍິນດີ ແລ້ວກໍທາງໝໍເພິ່ນປະສານຫາທາງໂຮງບານຢູ່ມຸກພຸ້ນ ບາດນີ້ ມຸກດາຫານເນາະ ໂຮງພະຍາບານລັດພຸ້ນແຫຼະ ເພິ່ນວ່າໄດ້ແລ້ວ ໄດ້ຄິວແລ້ວ ຖືວ່າໄດ້ ເພິ່ນຊິສົ່ງໂຕໄປມື້ນີ້ ແຕ່ວ່າຍັງຈັກໂມງຍັງບໍ່ທັນຮູ້ຫັ້ນນະ. ຊິໄປເບິ່ງ ຊິໄປໃຫ້ໝໍໄຕໂດຍສະເພາະຫັ້ນເບິ່ງວ່າເປັນແນວໃດ ແລ້ວກໍຈັ່ງຕິດຕາມກັນອີກເທື່ອໜຶ່ງວ່າຊິໄດ້ຢູ່ຫັ້ນດົນປານໃດ ຊິໄດ້ນອນຄືນນອນວັນຈັກຄືນ ຫຼືວ່າແນວໃດຈັ່ງໃດ ກໍໄປລຸ້ນນຳກັນອີກເທື່ອໜຶ່ງພີ່ນ້ອງ. ແຕ່ວ່າຂັ້ນຕອນນີ້ຖືວ່າແມ່ລາວຍອມແລ້ວ ລາວຍອມທີ່ຈະຟອກໄຕແລ້ວ ພີ່ນ້ອງເອີຍເນາະ. ກໍດີໃຈນຳແຫຼະ ບ່າວລີກໍເຫັນແມ່ຕັດສິນໃຈແບບນັ້ນນະ ກໍມັນບໍ່ມີທາງໄປແຫຼະ ອຸກໃຈຢູ່ ລາວບໍ່ເຮັດ ລາວບໍ່ຍອມ. ແຕ່ກ່ອນລາວຫັ້ນພໍຍ່າງພໍໄປພໍມາໄດ້ ພີ່ນ້ອງເອີຍ ພໍຍ່າງອອກຍ່າງເຂົ້າຢູ່ ພໍໄປໃສກໍໄດ້ຫັ້ນນະ ມາເຕີມເລືອດໄດ້ແຫຼະ ລາວມີແຮງແລ້ວລາວກໍເມືອ. ແຕ່ບັດນີ້ນະ ໝໍເພິ່ນບອກວ່າມັນຊິເຕີມເລືອດກໍຊິເຕີມບໍ່ໄດ້ແລ້ວ ມັນຕັນແລ້ວ ທາງຕັນເບິດແລ້ວ ກໍເລີຍລາວກໍຍອມແຫຼະ ເພື່ອມີຊີວິດຢູ່ນຳລູກນຳເຕົ້າຕໍ່ໄປເນາະ ເນາະ. ກໍນອນເຝົ້າກັນຢູ່ນີ້ແຫຼະ ຟັງເບິ່ງຈັກແນວໃດ ພີ່ນ້ອງ ຢູ່ກັນສາມຄົນ. ກຳລັງນັ່ງກິນຖົ່ວຢູ່. ຫ້ອງນີ້ກໍຄື 2-3 ພັນພຸ້ນເດ້ນີ້ເນາະ. 3,000 ປາຍບໍ່ຕອນນັ້ນ? ຢູ່ສອງຄືນໜຶ່ງແຫຼະ ຄືນນີ້ ຄືນໜຶ່ງ ມື້ແລງບໍ່ໄດ້ຢູ່ເນາະ. ນອນຢູ່ນີ້ ເອົາຕຽງຢູ່ພີ້. ນັ່ງເພິ່ນເລີຍອະ. ໂອ້ຍ ກໍໄດ້ຂ່າວດີຈັກໜ່ອຍແລ້ວເນາະ ເກົ່າ ພີ່ນ້ອງເອີຍ. ແມ່ນ. ຂ່າວດີນີ້ຄືລາວຍອມຟອກໄຕເດ້ພີ່ນ້ອງເອີຍ. ແຕ່ວ່າຊິເປັນແນວໃດກະຈັ່ງວ່າກັນ ແຕ່ວ່າ ຍອມທາງເລືອກ ມັນ ທີ່ວ່າອັນໝໍແນະນຳນະ ກະວ່າຊັ້ນ ວ່າເພິ່ນເປັນຜົນດີບໍ່ ກະເຮົາກະຍັງຕອບເປະໆບໍ່ໄດ້ດອກເນາະ. ແຕ່ກະວ່າອາດຈະດີຂຶ້ນກວ່າເກົ່າຫັ້ນແຫຼະ. ຕາມທີ່ໝໍເພິ່ນແນະນຳມັນກໍຕ້ອງດີນະ ປະມານນັ້ນພີ່ນ້ອງເອີຍ. ແຕ່ວ່າສຳລັບທີ່ວ່າມັນຂ່າວດີ 100% ບໍ່ ເຮົາກໍຍັງບໍ່ຮູ້ ບໍ່ທັນໄດ້ວ່າ. ແຕ່ວ່າເລື່ອງມັນກໍດີກວ່າທີ່ວ່າເຮົາບໍ່ເລືອກທາງນັ້ນນະ. ຢ່າງໜ້ອຍກໍຕໍ່ອາຍຸລາວໄປອີກວ່າ ພີ່ນ້ອງເນາະ. ວ່າຟັງສຽງ FC ສ່ວນຫຼາຍນີ້ກໍມີແຕ່ໄປທາງຟອກຢ່າງດຽວເລີຍນະ ແທບຈະວ່າຢ່າງດຽວເລີຍ ຢ່າງດຽວແທ້ໆເລີຍ. ເພາະວ່າເຮົາກໍພະຍາຍາມດັນເດ້ ດັນມາ ດັນມາເລື້ອຍໆ ດັນທຸລັງມາກໍຄື ຈັກເປັນຫຍັງໃຫ້ກິນສາລະພັດ ຝືນເນາະ. ຝືນນະ ວ່າແລ້ວກໍຝືນແບບ ຝືນເບິ່ງ ແຕ່ແລ້ວກໍລາວກໍຍັງມີແຮງເດ້ຕອນນັ້ນ. ແລ້ວກໍບວກກັບເຕີມເລືອດເຕີມຢາງໄດ້ ກໍເລີຍເຮັດໃຫ້ລາວເອງກໍຍັງດື້ແດ່. ແພດບອກເພິ່ນເດ້ ເລືອດກໍຊິເຕີມບໍ່ໄດ້ແລ້ວ. ແມ່ນ. ເຕີມເຂົ້າໄປມັນກໍຊິເປັນນ້ຳ ມັນບໍ່ເປັນເລືອດ. ແມ່ນ. ອັນນີ້ເພິ່ນຍ່ອຍມາເອົາລະຕົວນີ້. ກໍຖືວ່າລາວກໍໜັກ ໜັກແຮງກວ່າທຸກລອບອີ່ຫຼີເນາະພີ່ນ້ອງ. ຄິດເບິ່ງວ່າຢູ່ຫ້ອງ ເຕີມບໍ່ໄດ້ ຫ້ອງ ICU ຫັ້ນແຫຼະ ຈັກສ່ຳໃດແຫຼະ. ຂອງ 1000 ຖ້າປະໄວ້ເຫິງຈັກຊິແນວໃດອີກ ປະໄວ້ຫຼາຍມື້ ແລ້ວກໍຈະ ມັນທຳງານບໍ່ໄດ້ເນາະ. ຫາຍໃຈແຍ່ອອກຢູ່ ແຍ່ອອກ. ອາຍຸກໍ 50 ປາຍບໍ່ 50 ປາຍປີ 59 ຂຽນ ປະມານ 59 ນີ້ແຫຼະ. ຍັງບໍ່ທັນຮອດ 60 ຊ້ຳ. 59 ປີ. ເພິ່ນກໍວ່າຍັງໜຸ່ມຢູ່ ແພດໝໍເພິ່ນກໍບໍ່ທັນເຖົ້າ. 65 70 ກໍຍັງຄິດເຫັນຢູ່ ເພິ່ນເຖົ້າລະ ແຕ່ອັນນີ້ລາວກໍບໍ່ໄດ້ເຖົ້າປານໃດ. ບາງຄົນຄືວ່າເຖົ້າກໍຍັງໄດ້ຟອກຢູ່ບໍ່ ເປັນເຖົ້າ ເຖົ້າກໍຟອກ ຟອກຈົນກວ່າຊິເບິດລົມຫາຍໃຈພຸ້ນແຫຼະ. ແຕ່ວ່າຄັນເຮົາມາຮອດຈຸດນີ້ແຫຼະ ຕ້ອງຕະຫຼອດແຫຼະເນາະ. ຕະຫຼອດແຫຼະ ໄປຕ້ອງ ເຂົ້າໂຮງບານຕະຫຼອດ. ບາງຄົນກໍມີທີ່ວ່າ ແຕ່ວ່າຫາກບໍ່ຕຽງເຫັນໃນຄລິບ ມັນເປັນເດັກນ້ອຍນະ ອາຍຸ 20 ຕົ້ນໆນີ້ແຫຼະ ແຕ່ວ່າແບບເພິ່ນໄປຟອກແລ້ວກໍເພິ່ນຫານັ້ນນີ້ນີ້ກິນແຫຼະ ມັນກັບມາທຳ ມາກຳລັງທຳງານ ແລ້ວກັບປົກກະຕິຫັ້ນແຫຼະ ກໍບໍ່ໄດ້ຟອກອີກເລີຍນະ ກໍມີຢູ່. ເພາະມັນກໍດີຂຶ້ນເລີຍໃນຕົວມັນເນາະ. ແຕ່ວ່ານີ້ກໍຕ້ອງຍອມຮັບຄວາມຈິງແລ້ວແຫຼະວ່າຕ້ອງໄດ້ຟອກຕະຫຼອດຊີວິດ ວ່າລາວກໍຊິເຂົ້າ 60 ເລີຍ ແຕ່ຊິໃຫ້ມັນປຶງປັງກໍເປີເຊັນ. ມາແລ້ວເດ້ ເພິ່ນໃຫ້ໄປແລ້ວເບິ່ງ. ຄັບ ສະຫວັດດີຄັບຜົມ. ຢູ່ຕຽງ 8 ຊື່ແຖມ ຍອດມະນີ ໃຊ່ໄໝຄັບ? ໃຊ່ ອໍ ໃຊ່ຄັບ. ອໍ ລົງຕອນນີ້ເລີຍໃຊ່ໄໝຄັບ? ໂອເຄຄັບ ຄັບ ໂອເຄຄັບ ຂອບຄຸນຄັບ. ເກັບຂອງລົງໄປຂ້າງລ່າງ. ເອົ້າ ໂອ້ ຊິໄດ້ໄປພຸ້ນແລ້ວແທ້. ໄປເລີຍ. ໂອ້ ໄປໄວດີເນາະ. ອໍ ແລ້ວກໍໄປເລີຍ ພີ່ນ້ອງເອີຍ. ດ່ວນເລີຍເດ້ຊະ ພີ່ນ້ອງເອີຍ. ເກັບຕຸມີຫຍັງນີ້ ຮະ ໃຊ່ ໄປແບບຄາເລືອດເລີຍນັ້ນເນາະ. ບໍ່ຍາກ ໃສ່ໄປເລີຍ. ພາະວ່າແມ່ເພິ່ນຍັງເຕີມເລືອດຢູ່ພີ່ນ້ອງ. ແຕ່ວ່າກໍຊິໄປແບບນັ້ນແຫຼະ. ໂອເຄ ເອົາຜ້າຂຶ້ນມາ ເອົາຜ້າຂຶ້ນມາໃຫ້ວ່າ ມັນບໍ່ໄດ້ມີຫຍັງ ບໍ່ຄື ມາເກັບຂອງກ່ອນພີ່ນ້ອງ ລຸກກຸກກົວ ລຸງຕຸງນັງແລ້ວບັດນີ້ ໄປເລີຍ ໄປເບິ່ງ ເປັນແນວໃດຕໍ່ໄປ. ຕຽມໄປໂຮງໝໍ ມຸກໄປຫາໝໍໄຕບັດນີ້ ໄປຟອກໄຕ. ໂອ້ ໂລ ເພິ່ນໃຫ້ລົງມາແລ້ວອ້າຍ ຢູ່ລຸ່ມ ລຸ່ມພຸ້ນບໍ່? ໄປແລ້ວ ໄປຫ້ອງ ICU ຫັ້ນບໍ່? ICU ຕົວລຸ່ມຫັ້ນບໍ່? ແມ່ນ ມາຫ້ອງເກົ່າພີ້ແຫຼະ. ເອີ ຫ້ອງເກົ່າ ໂອເຄ ໂອເຄ ຈັກໜ້ອຍເກັບເຄື່ອງກ່ອນ ເກັບເຄື່ອງ ເຄີຍຢູ່ນີ້. ເອີ ເອີ ເພິ່ນໃຫ້ເອົາເສື້ອຜ້າມາໃຫ້ອີ່ແມ່. ເອີ ເອີ ເອີ. ໄປ ບາດນີ້ ເກັບເຄື່ອງເກັບຂອງ ໄປໃສ ປຸບປັບ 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 ໂຮງບານໜຶ່ງ ໄປອີກໂຮງບານໜຶ່ງ ບານນີ້ ດີ ເຮົາໄປ ບານນີ້ຢູ່ຫຼັກ 8. ບານນີ້ຫຼັກ 8 ບານ ມື້ນີ້ຢູ່ມຸກ ຊິໄປສອງໂຮງບານ. ຊິເຂົ້າ ທັນຊິອອກໂຮງບານ. ສະ ຫຼາຍກໍໄປ ທັນໄປທັນເລີຍບໍ່? ທັນຕິ ດ່ວນດີເນາະ ນຶກວ່າຕອນແລງນີ້ແຫຼະ. ເອົາສວດເລີຍ ເອົາຖົງໄປ ໄປຕ້ອງມາອາບນ້ຳຕົວ ອັນພວກອັນນັ້ນເຮົາໄດ້ເອົາຢູ່ຫັ້ນບໍ່? ຖົງເຮົາຊື້ມາແຕ່ເຊເວັ່ນ. ເອີ ຊື້ໄປ ມີສະບູ ສະບີນະ ເອີ ບ້າ ມີສະບູ ຢາສີຟັນຫັ້ນດອກ ໄປ ວ່າຊິຊື້. ໄປ ລຸຍ ບໍ່ ເປັນຢູ່ ອ່ະ ມາ ເອົາ ຮັບກ່ອນ ຮັບກ່ອນ ດ່ວນແທ້ ເພິ່ນມີດ່ວນເລີຍ. ຄັບ ສະຫວັດດີຄັບ. ค่ะ สวัสดีค่ะ หนูพูดจากแผนกการเงินนะคะ จ้า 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 ขออนุญาตแจ้งยอดของคุณเอ็มค่ะ ຄຸນ ยอดค่ารักษา 22,195 บาทค่ะ ไม่ใช่คุณเต็มนะ คุณแถมครับ นามสกุลยอดมณีแม่นบ่คะ ครับ ครับ แถม ยอดมณี คุณแถม ยอดมณี ค่ะ ครับ ครับผม ครับ ลงไปจ่ายข้างล่างใช่ไหมครับ ใช่ ใช่ค่ะ ເທົ່າໃດ? ໂອເຄ ໂອເຄ ได้เลยนะคะ ໂອເຄ 20,000 ເທົ່າໃດນະຄັບ? 22,195 ค่ะ ຄັບຜົມ ຄັບຜົມ ຄັບ 20,000 22,200 22,295 ລວມທັງຄ່າລົດຄ່າລາ ຍັງໄອ້ໂຢດເຈົ້ານັ້ນຍັງບໍ່ທັນໃຫ້ລາວນັ້ນກະ ເອົ້າ ຄືບໍ່ໃຫ້ ເອົ້າ ຍັງບໍ່ທັນໄດ້ໂອນໃຫ້ ໂອນໃຫ້ ໄປ ອົບພະຍົບ ອັນເຂົ້າໄດ້ເອົາໄດ້ບໍ່? ເຂົ້າມັນໄກ່ເບິດແລ້ວວະ? ໄກ່ຢູ່ລົດ ເອີ ຕູ້ນີ້ ເອີ ເປັນຊິກິນເນາະ ບາ ເອີ ຍັງໄດ້ຢູ່ເດ້ ເອີ ເຂົາ ຊື້ບັກແພງ ເອີ ເອົາ ນີ້ຄືປະ ໄປລຸ່ມ ໄປລຸ່ມ ພີ່ນ້ອງເອີຍ. ຂຶ້ນລິບ ຂຶ້ນລິບ ຢູ່ຫ້ອງນີ້ແຫຼະ ຜູ້ປ່ວຍວິກິດ ພີ່ນ້ອງ ເຂົ້າຂອງມາລົງໄວ້ກ່ອນ ດຽວຊິຕຽມໄປ. ເປັນໃດພໍ່? ເຄື່ອງກໍຫາກໍມາເດ້ ຢູ່ຫຼາຍມື້ໃຫ້ກິນ. ເອົາຕະກ້າເສື້ອຜ້າມັນ ກ້າເສື້ອຜ້າມີ ເສື້ອຜ້າມີ ຕົວນີ້ບໍ່? ເອົາ ເຈົ້າເຂົ້າໄປໂລດ. ຕົວນີ້ເອົາມາໄວ້ກໍໄດ້ ໄວ້ກ່ອນ. ໂອເຄ ພີ່ນ້ອງເອີຍ ມາລີເອງກະຊິຂໍຈົບຄລິບກ່ອນ ບັດນີ້ດຽວຊິຂົນເຄື່ອງຂົນຂອງ ເລືອດບໍ່ໄດ້ເບິດ ຈັ່ງວ່າກັນເນາະ. ຕ້ອງຂໍຂອບມຸກຂອບໃຈຫຼາຍໆເດີພີ່ນ້ອງເດີ ທີ່ສົ່ງກຳລັງໃຈມາໃຫ້ທາງບ່າວລີ ແລ້ວກໍຄອບຄົວເນາະ. ຕອນນີ້ກຳລັງເຈີວິກິດໜັກເລື່ອງຮັກສາແມ່ຢູ່ພີ່ນ້ອງເອີຍເນາະ. ທີ່ແຫຼະ ເຮົາມານອນນີ້ກະຄືນດຽວ ຄືນດຽວເບິດໄປ 20,000 ກວ່າບາດແລ້ວນະພີ່ນ້ອງ 20,000 ປາຍ. ແຕ່ວ່າກໍຢ່າມັນ ຂໍໃຫ້ແມ່ດີແມ່ເຊົາ ເຮັດແນວໃດພີ່ນ້ອງເອີຍ. ຢູ່ດີມີແຮງເດີພີ່ນ້ອງເດີ ຂໍຂອບໃຈຫຼາຍໆ. ແນວໃດກໍຈັ່ງວ່າກັນອີກເທື່ອໜຶ່ງເນາະ. ກຳລັງຊິນຳແມ່ໄປໂຮງໝໍມຸກຕໍ່ ບັດນີ້ກໍໄດ້ເນາະພີ່ນ້ອງເນາະ. ຂໍຂອບໃຈເບິດທຸກຜູ້ທຸກຄົນທີ່ສົ່ງກຳລັງໃຈມາໃຫ້. ສະບາຍດີພີ່ນ້ອງ ຕິດຕາມກັນຢູ່ມຸກອີກເທື່ອໜຶ່ງເດີພີ່ນ້ອງເດີ. ໂດຍ.